ສະຫວັດດີຄັບຜົມ ສະຫວັດດີທຸກຄົນເດີ ສະບາຍດີພໍ່ແມ່ພີ່ນ້ອງ. ມື້ນີ້ບ່າວແຊັບມາຢູ່ກັບເພື່ອນຮັກ ເພື່ອນຕົ້ນ ແລະກະແມ່ສ່ຽວຂອງບ່າວແຊັບນັ້ນເອງເນາະ. ສະບາຍດີເພື່ອນ ສະບາຍດີ. ສະຫວັດດີຄັບຜົມ ສະຫວັດດີຄັບ ສະບາຍດີ FC ບ່າວແຊັບ ໝົດສູ່ຜູ້ສູ່ຄົນເນາະ ລາວ ໄທ ແລະກະຕ່າງປະເທດນຳ. ຄັບ ກະຄືມື້ນີ້ຫຼາຍຄົນອາດຈະແປກໃຈເນາະ ປົກກະຕິບ່າວແຊັບຈະຖ່າຍສະເພາະເພື່ອນຕົ້ນ ແມ່ສ່ຽວກະອາດຈະວັບໆແວບໆເລັກໆນ້ອຍໆເນາະ. ມື້ນີ້ເຕັມຈໍທັງສອງຄົນເນາະ ຖືວ່າ ໂອ້ ເປັນຕາຮັກເປັນຕາແພງ ແໝ ເໝາະສົມກັນອີ່ຫຼີເພື່ອນເດີ. ກະບໍ່ເລື່ອງມາກເລີຍເພື່ອນ ຂໍຖາມຕົງໆເລີຍ ກະຄືໃກ້ວັນຄົບຮອບວັນ ໃກ້ຄອດແລ້ວເນາະ. ແມ່ນໆໆ ຄົບກຳນົດແລ້ວ ໃກ້ຄົບກຳນົດວັນຄອດແລ້ວ. ຄືໝໍນັດ ເພິ່ນນັດໄປຫາໝໍຫວ່າງວັນທີ 3 ເມສາ ເພິ່ນນັດວັນທີ 10 ເມສາ ນັດຜ່າຄອດເນາະ. ຜ່າຄອດ. ແຕ່ກີ້ວ່າຊິຄອດເອງແຫຼະ ແຕ່ວ່ານ້ອງໄປ ອີຫຍັງລະ ໄປຊາວເບິ່ງແລ້ວ ນ້ອງເພິ່ນຕົວໃຫຍ່. ໂອ້. ແລ້ວກໍບໍ່ກັບຫົວພ້ອມ. ໂອ້. ແມ່ເພິ່ນນະຢາກຄອດເອງນະ ຢາກລອງຄອດເອງຈັກຄັ້ງໜຶ່ງ. ທຳມະຊາດ. ຢາກທຳມະຊາດຈັກຄັ້ງໜຶ່ງວ່າຊິເຈັບສ່ຳໃດ ຢາກຄອດເອງ. ຢາກຄອດເອງ. ແລ້ວກໍຢາກລອງ ຢາກຄອດເອງ ຢາກຮູ້ສຶກຄວາມເຈັບປວດ ແລ້ວກໍຢາກປະຢັດເງິນພ້ອມ. ໂອ້ໂຫ ແຕ່ໃນທີ່ນີ້ ພໍໝໍເອັກຊະເຣອອກມາແລ້ວເນາະວ່າ ນ້ອງໜ້າຈະໄດ້ຜ່າ ອັນຕາຊາວ ເອັກຊະເຣ ວ່າງ່າຍ ເອັກຊະເຣກໍໄດ້ເນາະ ນ້ອງໜ້າຈະໄດ້ຜ່າ ນ້ອງຕົວໃຫຍ່ ແລ້ວກໍນ້ອງໄມ່ກັບຫົວ. ໄຫ້ ທາງນີ້ໄຫ້. ໄຫ້ນີ້ຄື ຕົກໃຈ. ຄືບໍ່ຢາກຜ່າເລີຍ. ບໍ່ຢາກຜ່າ ຕົກໃຈ. ເພາະຄວາມຕັ້ງໃຈຢາກຄອດທຳມະຊາດ ສຸດທ້າຍໄດ້ຜ່າ. ຕົກໃຈຫັ້ນນະ ແບບວ່າຢ້ານ ວ່າງ່າຍຊະ ຢ້ານ ເພາະວ່າ ອ້າວ ຄືແມ່ຍາຍຂອງບ່າວຕົ້ນກໍ ເພິ່ນບໍ່ໄດ້ຜ່າຫັ້ນນະ ກໍເລີຍແບບວ່າຍຶດແບບວ່າ ຢາກແບບນັ້ນ. ຢາກແບບນັ້ນ ຢາກແບບແມ່ລອງເບິ່ງຫັ້ນນະ. ກໍຄືຄອດ ທຸກຄົນເພິ່ນຄອດທຳມະຊາດໝົດເລີຍ. ເພາະວ່າ ອ້າວ ຢູ່ບ້ານພີ່ເມືອງນ້ອງ ບ້ານນ້ອງມົນກໍບໍ່ວ່າ ເອື້ອຍຫຼາຍໆຄົນກໍບໍ່ໄດ້ຜ່າຫັ້ນນະ. ໂອ້. ປະມານນ້ອງມົນໄດ້ຜ່າ ໜຶ່ງກໍເພາະວ່າເຮົາຢູ່ປະເທດໄທໂດນນຳເນາະ ເພິ່ນກໍໄດ້ຜ່ານະ. ແຕ່ວ່າບ້ານເຮົາກໍຄືວ່າ ຈັ່ງໃດກໍຢາກດັນທຸລັງອະ ດັນທຸລັງອະ ຄອດເອງອະ. ໂອ້. ແຕ່ຢູ່ປະເທດໄທແບບວ່າ ຕາມລຸມພິນີຂອງໝໍ ກໍເລີຍແບບໃຫ້ຜ່າ ຕົກໃຈໄຫ້ ວ່າຕອນນັ້ນວ່າຕົນເອງກໍຢູ່ບ້ານເນາະ ເມຍໂທໄປຫາໄຫ້ ບໍ່ຢາກຜ່າ. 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 ກໍຄືໃນມຸມຂອງເຮົາ ເຮົາຄິດວ່າ ເຂົ້າໃຈໃນມຸມຂອງແມ່ສ່ຽວຢ່າງ ກໍຄືອາດຈະວິຕົກກັງວົນໃນເລື່ອງຂອງການຜ່າເນາະ. ອາດຈະ ຕອນແລກອາດຈະມີຄວາມຕັ້ງໃຈ ໝັ້ນໃຈວ່າການຄອດທຳມະຊາດນີ້ໜ້າຈະປອດໄພໃນຄວາມຄິດຂອງແມ່ສ່ຽວນະ. ແຕ່ດຸນພິນິດຂອງໝໍເພິ່ນຕວດແລ້ວວ່າ ນ້ອງຕົວໃຫຍ່ເນາະ ນ້ອງມີນ້ຳໜັກ ກໍເພາະສະນັ້ນກໍຕ້ອງຜ່າ. ຜ່າ. ໃນເມື່ອເພິ່ນບອກວ່າຜ່າ ແນ່ນອນເຮົາກໍຕ້ອງຜ່າເນາະ. ແມ່ນ. ແຕ່ທີ່ບ້ານເຮົານີ້ ເຫດຜົນທີ່ບ້ານເຮົາຕ້ອງ ສ່ວນຫຼາຍຈະຄອດເອງ ຄອດຕາມທຳມະຊາດນີ້ ຕົວວ່າລຶກໆແລ້ວຍ້ອນຫຍັງ ເຫດຜົນແບບຈິງໆແລ້ວເພື່ອນ? ບໍ່ມີເງິນນຳ. ຄືດັນທຸລັງ. ດັນທຸລັງ. ໜຶ່ງ ດັນທຸລັງ ສອງ ເດັກນ້ອຍບໍ່ຕົວໃຫຍ່ ເພາະຢ່າລືມນະ ອາຫານການຢູ່ການກິນບ້ານເຮົາ ຖ້າປຽບທຽບຢູ່ພີ້ມັນກໍຫ່າງກັນຫຼາຍ. ຫ່າງກັນຫຼາຍ. ຫ່າງກັນຫຼາຍ. ແມ່ນ. ຖ້າຊິໄດ້ກິນຢ່າງແທ້ໆ ກໍຄືວ່ານົມເລັກຕາຊອຍ ສັບດາໜຶ່ງກ່ອງ ໜຶ່ງສອງກ່ອງ ປະມານນັ້ນເນາະ. ຖ້າວ່າຊິເສີມສ້າງແບບວ່າໂຕໃຫ້ນ້ອງຢູ່ໃນຄັນຫັ້ນນະ. ແຕ່ວ່າຢູ່ພີ້ນັ້ນ ຄືວ່າ ຄືບ່າວຕົ້ນນີ້ແຫຼະ ນົມກໍ ຢາກກິນຫຍັງ ຢາກກິນຫຍັງ ວ່າງ່າຍຊະ ບໍ່ໄດ້ມີເງິນຫຼາຍ ແຕ່ວ່າ FC ເພິ່ນກໍຝາກຫັ້ນຝາກນີ້ມາໃຫ້ເນາະ. ໂອ້ ນົມຫັ້ນນະ ກິນຈົນເຫຼືອ ວ່າງ່າຍຊະ ຈົນເຫຼືອ. ກໍຄືເອົາງ່າຍກໍຄືເຮົາບຳລຸງຄັນເຕັມທີ່ເລີຍ. ເຕັມທີ່ເລີຍ ຈົນວ່າ ຈົນບໍ່ຢາກພຸ້ນແຫຼະ ຈົນບໍ່ຢາກພຸ້ນແຫຼະ. ເພາະສະນັ້ນແລ້ວຈຶ່ງເຮັດໃຫ້ນ້ອງນີ້ໂຕໃຫຍ່ ສົມບູນ. ສົມບູນ. ນ້ອງສົມບູນ. ແຕ່ສິ່ງໜຶ່ງເຮົາກໍດີໃຈນະ ຄືນ້ອງສົມບູນ ມັນເປັນສິ່ງທີ່ດີໃຈຢູ່ແລ້ວ. ທຸກຄົນເປັນພໍ່ເປັນແມ່ເປັນຍາດພີ່ນ້ອງແລ້ວດີໃຈ ຮູ້ສຶກວ່າ ຮູ້ວ່ານ້ອງສົມບູນເນາະ. ແມ້ຈະເປັນການຜ່າຄອດ ໃນຄວາມຮູ້ສຶກລຶກໆ ເພື່ອນ ຂໍຖາມເລີຍວ່າ ໃນນາມຄົນເປັນພໍ່ເນາະ ຄົນເປັນສາມີ ມີຄວາມກັງວົນຄືກັບແມ່ສ່ຽວຢູ່ບໍ່? ໂຕເຊື່ອໝັ້ນຕໍ່ວິທະຍາສາດການແພດໄທສ່ຳໃດ? ເຮົານະເຊື່ອໝັ້ນ ເຮົາເຊື່ອໝັ້ນ ເຊື່ອໝັ້ນ ໃນວິທະຍາສາດການແພດໄທ. ແມ່ນ ເຊື່ອໝັ້ນໃນການແພດໄທ ໂຮງພະຍາບານໄທເນາະ ເຊື່ອໝັ້ນໃນເທັກໂນໂລຢີເນາະ ເຊື່ອໝັ້ນໃນວິຊາການຂອງເພິ່ນເນາະ. ເພາະວ່າຢ່າລືມນະ ການແພດໄທນີ້ໄດ້ຮັບການຍອມຮັບຈາກທົ່ວໂລກນະ. ແນ່ນອນເພື່ອນ ແນ່ນອນ. ແຕ່ໃນຄວາມເປັນກັງວົນ ກໍກັງວົນຍ້ອນເປັນຫ່ວງເມຍຫັ້ນແຫຼະເນາະ ຫ່ວງເມຍວ່າຢ້ານເມຍເຈັບບໍ່ ຈັ່ງຊີ້ນະ. ແບບມື້ແລກ ເວົ້າງ່າຍຊະ ບ່າວຕົ້ນຄິດໄວ້ເລີຍວ່າມື້ແລກ ມື້ຜ່າມື້ແລກນີ້ ແບບນ້ອງມົນຊິເຮັດຈັ່ງໃດຫັ້ນນະ ແບບວ່າຊິຊ່ອຍເຫຼືອຕົວເອງໄດ້ ຫຼັງຈາກຜ່າແລ້ວຈັກຊົ່ວໂມງ ຈັ່ງຊີ້ນະ. ແຕ່ວ່າຖາມເພິ່ນຜູ້ຮູ້ກໍເພິ່ນວ່າ ພາຍໃນໜຶ່ງຄືນຫັ້ນນະ ເຈົ້າຕ້ອງຊ່ອຍເຫຼືອຕົວເອງໄດ້ແລ້ວ ເພາະວ່າໃຫ້ແຜມັນຫາຍເລັວ. ຖ້າວ່າເຈົ້າແບບວ່ານອນເຈັບເທົ່າໃດແຮ່ງເຈົ້າບໍ່ລຸກນະ ແຮ່ງນານຫາຍແບບນັ້ນນະ ນານຫາຍ. ໂອ້ ເຮົາຕ້ອງໄປ ເຈັບກໍຕ້ອງໄປອະ ຕ້ອງສູ້ອະ ໃຈຕ້ອງເດັດ ຕ້ອງຝືນແດ່ ຕ້ອງຝືນ. ແບບນັ້ນ. ແລ້ວແມ່ສ່ຽວໄດ້ບັດນີ້ ມີຄວາມເຊື່ອໝັ້ນຕໍ່ການແພດໄທບໍ່ ຫຼືວ່າວິຕົກກັງວົນນີ້ໂດຍສ່ວນຕົວບໍ່ ຫຼືຈັ່ງໃດ? ເຊື່ອຢູ່ ແຕ່ກະຢ້ານ ບໍ່ເຄີຍຜ່າຈັກເທື່ອ. ເຂົ້າໃຈຢູ່ ແຕ່ເກີດມາບໍ່ເຄີຍຜ່າຕັດ ບໍ່ເຄີຍອີ່ຫຍັງ ບໍ່ເຄີຍເຂົ້າໂຮງບານວ່າຊີ້ຊະ. ອັນນີ້ກໍຕັ້ງທ້ອງ ກໍທ້ອງແລກຢູ່ແລ້ວແມ່ນບໍ່? ແມ່ນ. ເພາະວ່າມັນກໍມີຫຼາຍສິ່ງຫຼາຍຢ່າງທີ່ເຮົາຕ້ອງຄິດແມ່ນເນາະ ວິຕົກເອງປະມານນີ້ເນາະ. ແມ່ນ. ແຕ່ວ່າ ເພາະຄວາມຕັ້ງໃຈເຮົາຊິຄອດທຳມະຊາດ ສຸດທ້າຍມັນຜິດຫັ້ນນະ. ແຕ່ວ່າແພດເພິ່ນກໍເວົ້າດີ ປູດພໍຈາດີເດ້. ເວົ້າມ່ວນ ເພິ່ນກໍບອກວ່າບໍ່ຕ້ອງຄິດຫຼາຍ ເພິ່ນວ່າບໍ່ຕ້ອງກັງວົນ. ແຕ່ຈັ່ງໃດລະ ເຮົາຕັ້ງເປົ້າໝາຍວ່າເຮົາຊິຄອດທຳມະຊາດ ແຕ່ສຸດທ້າຍບໍ່ໄດ້ຄອດທຳມະຊາດຈັ່ງຊີ້ນະ. ຄືເສຍໃຈ. ອັນນີ້ຖືເສຍໃຈທີ່ບໍ່ໄດ້ຄອດທຳມະຊາດ ຫຼືເສຍໃຈທີ່ວ່າ ເສຍໃຈທີ່ບໍ່ໄດ້ຄອດທຳມະຊາດ. ແມ່ນ. ຢາກລອງເບິ່ງສັກຄັ້ງໜຶ່ງ. ຢາກລອງເບິ່ງ. ທ້ອງໜ້າກ່ອນເພື່ອນຊັ້ນ. ທ້ອງໜ້າບໍ່ໄດ້ໄດ໋ ຄັນວ່າຜ່າໂຕນີ້ແມ່ນບໍ່? ຄັນຜ່າລະຜ່າເລີຍບໍ່ແມ່ນເພື່ອນ? ບໍ່ ຫຼືຈັ່ງໃດ? ນ້ອງກໍຖາມຜູ້ຮູ້ແລ້ວ ຄື ຕ້ອງຖາມ ຕ້ອງຖາມ ເຮົາຜ່າເລີຍໄດ໋. ຜ່າລູກຄົນທີສອງລະຜ່າອີກບໍ່? ບໍ່ຕົ້ນເຫັນຫຼາຍຄົນເວົ້ານະວ່າ ລູກຄົນນີ້ຜ່າ ລູກຄົນທີສອງກໍຜ່າອີກ. ໂອ້ ມັນກໍຈະເປັນໄປໄດ້ ມັນກໍຕ້ອງຜ່າ. ແມ່ນໆໆໆ. ແຕ່ຕ້ອງຍອມຮັບວ່າ ເຮົາຍອມຮັບວ່າເປັນຂໍ້ມູນທີ່ເຮົາບໍ່ຮູ້ຈິງໆນະ. ໜຶ່ງ ເຮົາບໍ່ເຄີຍມີຄອບຄົວ ສອງ ເຮົາກໍບໍ່ເຄີຍສຶກສາເລື່ອງນີ້ ອາດຈະເຄີຍມີຍາດຕິພີ່ນ້ອງຢູ່ດອກເນາະ. ຢ່າງນ້ອງສາວເຮົາຄົນໜຶ່ງກໍຜ່າຄອດ ແຕ່ມັນມີຄົນດຽວເລີຍ ບາດນີ້ມັນບໍ່ມີອີກ. ມັນກໍເລີຍບໍ່ຮູ້ເລີຍວ່າ ເຮົາມີນ້ອງສາວຄົນດຽວທີ່ເຂົາຜ່າຄອດ ມັນເລີຍບໍ່ຮູ້ວ່າຄົນຖັດໄປເຂົາຈະແນວໃດນະ. ກໍລໍລຸ້ນແລ້ວ ມື້ນີ້ກໍວັນທີ 6 ແລ້ວນະທຸກຄົນ ທີ 6 ກໍເຫຼືອອີກ 3 ວັນ. 3 ວັນເນາະ. 3 ວັນ. ເຮົາຈະໄປແຕ່ວັນທີ 9 ເພື່ອນ. ໄປວັນທີ 9 ໝໍນັດວັນທີ 9 ເນາະ ຕອນບ່າຍ. ມື້ວັນທີ 8 ນີ້ໂທເຊັກວ່າຫ້ອງວ່າງຫຼືບໍ່ ແຕ່ວ່າຈອງຄ່າວໆໄວ້ແລ້ວເນາະທຸກຄົນ. ເພິ່ນບອກໃຫ້ຈອງຫ້ອງໄວ້ແລ້ວ ວ່າຊິເອົາຫ້ອງພິເສດ. ອໍ ຫ້ອງພິເສດບໍ່? ຫ້ອງພິເສດ ຕຽງຄູ່ບໍ່ ຫຼືວ່າຫ້ອງພິເສດຕຽງດ່ຽວບໍ່ຫັ້ນນະ. ໂອ້ ຄືບ່າວຕົ້ນກະເລືອກຫ້ອງພິເສດຕຽງດ່ຽວ ເພາະວ່ານ້ອງມົນອາດຊິຊ່ອຍເຫຼືອຕົວເອງບໍ່ໄດ້ມັນເນາະ ກະແບບວ່າຢາກຢູ່ແບບສ່ວນໂຕສ່ວນໂຕຫັ້ນນະ. ອໍ ແມ່ນໆໆໆ ເພາະວ່າເຮົາກະຕ້ອງຍອມຮັບວ່າມັນເປັນຄັ້ງແລກກັນທັງເບິດເນາະ. ແມ່ນໆໆໆ. ກໍຢາກເຮັດຫຍັງທີ່ແບບໃຫ້ແມ່ນວ່າຄາຍວິຕົກກັງວົນແດ່ເນາະຫັ້ນນະ. ແຕ່ຈິງໆແລ້ວ ຮູ້ຢູ່ແລ້ວ ເຮົາເຊື່ອໝັ້ນຢູ່ແລ້ວເລື່ອງວິທະຍາສາດການແພດ ຫຼືວ່າເທັກໂນໂລຢີຂອງຄົນໄທ. ແມ່ນ ເຊື່ອໝັ້ນຢູ່ແລ້ວເນາະນະ. ແມ່ນໆໆ ແລະເຮົາກໍຢາກຈະໃຫ້ນ້ອງມົນສະບາຍໃຈທີ່ສຸດພ້ອມເນາະ ເພາະວ່າເຂົ້າໃຈແຫຼະ ຄົນທ້ອງແລກເນາະ ມາຜ່າຄອດ ກໍເກີດຄວາມແບບວ່າກັງວົນໃຈຫັ້ນນະ. ກັງວົນແຫຼະ ໄຄແນ່ແລ້ວ ຕອນນີ້ລ່າເລີງແລ້ວ ຕອນໝໍບອກຕອນແລກໆຄືເຫງົາຢູ່ເນາະ ໂທຫາຜົວກໍມີແຕ່ໄຫ້ຢ່າງດຽວເນາະ ໄຫ້ຜົວ. ບໍ່ຕ້ອງຢ້ານດອກ ບ່າວຕົ້ນກໍຄິດວ່າບໍ່ຕ້ອງຢ້ານເນາະ ແຕ່ວ່າຄົນຢູ່ໃນປະເທດໄທນະ ຄົນເຂົາມີເງິນລ້ານ ເງິນໝື່ນ ເງິນແສນນະ ເຂົາຍັງຜ່າ. ຜ່າ. ເຂົາຍັງຜ່າ. ບາງຄົນລວຍໆນີ້ ມີການດູເລີກແລ້ວໄປຜ່າຕາມເລີກ. ແມ່ນ ນະເພື່ອນ. ບໍ່ມີດອກຄົນລວຍໆ ເພິ່ນຊິຄອດເອງເນາະ ທີ່ສຸດເນາະ ມີແຕ່ຜ່າເລີຍ. ເພິ່ນແທບຈະບໍ່ຢາກທຳມະຊາດ. ເຮົາຊິຢ້ານຫຍັງ ເຮົາກໍຄິດວ່າ ເຮົາຕ້ອງສູ້ ທຸກສິ່ງທຸກຢ່າງມັນຕ້ອງຜ່ານໄປຫັ້ນນະ. ແລ້ວຖ້ານ້ອງຄອດແລ້ວ ຈະລ້ຽງເອງແມ່ນບໍ່ເພື່ອນ? ລ້ຽງເອງໄດ໋ ລ້ຽງເອງຢູ່ນີ້ແຫຼະ. ລ້ຽງເອງຢູ່ນີ້ແຫຼະທຸກຄົນ. ຢູ່ນີ້ເນາະ. ກໍໃຫ້ພີ່ໃຫ້ນ້ອງນີ້ແຫຼະເບິ່ງໄປນຳກັນເນາະ ວ່າບ່າວຕົ້ນກໍຢາກຜັກດັນໃຫ້ນ້ອງນັ້ນຮຽນຢູ່ນີ້. ຮຽນຢູ່ໄທແມ່ນບໍ່? ຮຽນຢູ່ນີ້. ຄືຄວາມເປົ້າໝາຍຕັ້ງໃຈນີ້ຄືຢາກ ຕັ້ງໃຈທີ່ສຸດກໍຄືຢາກໃຫ້ນ້ອງຮຽນຢູ່ນີ້ທຸກຄົນ. ໂອ້ ຢ່າງນ້ອຍໆນີ້ບ່າວຕົ້ນຢາກທຳງານ ແລ້ວກໍຢູ່ນຳລູກບ່າວຕົ້ນນີ້ ປະມານອາຍຸ 16 ປີເນາະທຸກຄົນ 16 ປີ. ແລ້ວກໍໃຫ້ແມ່ເຂົາຢູ່ ບ່າວຕົ້ນກໍໄປໆມາໆນີ້ນະ. ຫຼັງຈາກເຂົາເຂົ້າມະຫາໄລ ເຂົາຊິຊ່ອຍເຫຼືອຕົວເອງໄດ້ບາດນີ້. ແມ່ນໆໆ. ຢາກຜັກດັນເຖິງຕົງນັ້ນ ແຕ່ວ່າຖາມວ່າຄິດຮອດບ້ານບໍ່? ຄິດຮອດ ແຕ່ວ່າຈັ່ງໃດຢາກໃຫ້ລູກ ໄດ້ຮຽນ ໄດ້ຮຽນຢູ່ໃນນີ້. ກໍເພາະວ່າເລື່ອງການສຶກສາປະເທດໄທຕົກຮູ້ຢູ່ແລ້ວເນາະ. ແນ່ນອນ. ມີມາດຕະຖານສູງຢູ່ແລ້ວ. ມາດຕະຖານສູງທຸກຄົນເອີຍ. ສົມມຸດວ່ານ້ອງແບບວ່າໄປບໍ່ໄດ້ອີ່ຫຼີເນາະ ກໍປະມານ ມ.6 ນີ້ໄປທຸກຄົນ ມ.6 ເນາະ. ຖ້າວ່ານ້ອງແບບວ່າຝືນອີ່ຫຼີຫັ້ນນະ ຖ້າວ່ານ້ອງວ່າຢາກຮຽນ ເຮົາກໍຊິສູ້ຊົນນະ ສູ້ຊົນໃຫ້ນ້ອງມະຫາໄລໃຫ້ໄດ້ເນາະ. ເຊື່ອວ່າຖ້າໄດ້ຮຽນແລ້ວເນາະ ຖ້າໄດ້ຮຽນແລ້ວ ຖືກການປູກຝັງທີ່ດີ ເຮົາເຊື່ອນະ ມະຫາໄລແນ່ນອນ. ຄົງບໍ່ຢາກຢຸດແຄ່ ມ.6 ແນ່ນອນ. ແມ່ນໆ ເພາະວ່າຢູ່ໃນໄທນີ້ເນາະ ຄົນທີ່ຈົບ ມ.6 ນີ້ ຖາມວ່າມີບໍ່ ສະໄໝທຸກມື້ ມີກໍມີໜ້ອຍເນາະ. ໜ້ອຍແຫຼະ. ມີໜ້ອຍໄດ໋. ສົມມຸດວ່າບາງເທື່ອໄປທ່ຽວກັບເພື່ອນກັບຫຍັງເນາະ ໂຕຈົບໃສມາເຮີ້ຍ ຈົບ ມ.6 ກໍເລີ່ມຊິອາຍໝູ່ໄດ໋. ແມ່ນ. ຊິອາຍໝູ່ໄດ໋. ແມ່ນ. ໃນຈົບມາ ຈົບປະລິນຍາຕີ ປະລິນຍາເອກ ປະລິນຍາໂທ ມັນກໍຄືວ່າມີອໍຣາໄປອີກແບບໜຶ່ງໄດ໋. ຄືເອົາງ່າຍໆນະ ມີແຟນນີ້ ໄປເວົ້າໃຫ້ແຟນຟັງນີ້ກໍຈົບ ມ.6 ຖ້າແຟນຈົບປະລິນຍາຕີນີ້ກໍຮູ້ສຶກກັງວົນເລີຍໄດ໋. ນີ້ ຄືວ່າໃນສັງຄົມປະເທດໄທເນາະ ໄວລຸ້ນໜຸ່ມສາວນີ້ເຂົາຊິຖາມເກຣດກັນ ເກຣດຈົບການສຶກສາໃສເຮີ້ຍ ເກຣດຫຍັງບໍ່? ເກຣດຫຍັງ ຈົບການສຶກສາໃສ ປະລິນຍາຕີ ປະລິນຍາເອກ ເຂົາບໍ່ໄດ້ຖາມວ່າໂຕມີລູກຈັກຄົນແລ້ວເຮີ້ຍ. ເຂົາບໍ່ໄດ້ຖາມແບບບ້ານເຮົາໃດ໋. ບ້ານເຮົາ ອະນະ ບ້ານເຮົາແຫຼະ ອາຍຸປະມານ 20 ກວ່າປີແຫຼະ ມີລູກຈັກຄົນແລ້ວເຮີ້ຍ ເອົາເມຍບ້ານໃດ ແລ້ວໃດ ຢູ່ປະເທດໄທນີ້ບໍ່ເຮັດແບບນັ້ນ ທຳທຸລະກິດຫຍັງ ຮຽນຈົບຊັ້ນໃດ ເພິ່ນຊິຖາມກັນແບບນັ້ນ. ໂອ້ ອັນນີ້ຄືສິ່ງ ມັນແຕກຕ່າງກັນ ຄືສິ່ງທີ່ດີເປັນການປູກຝັງເນາະ ຊິວ່າ ປູກຝັງກັນ ການກົດດັນເລີຍ ປູກຝັງ ກັນ ກົດດັນເຊິ່ງກັນແລະກັນ ວ່າງ່າຍຊະ. ຖ້າສົມມຸດເຈົ້າຮຽນຕ່ຳກວ່າຄົນອື່ນ ເຈົ້າກະອາຍເພື່ອນແລ້ວບັດນີ້. ສົມມຸດເພື່ອນຫ້າຫົກຄົນ ຫົກຄົນຈົບປະລິນຍາຕີໝົດ ເຈົ້າພໍ ມ.6 ຜູ້ດຽວຈັ່ງຊີ້ນະ. ບັດນີ້ກະຜັກດັນຕົວເອງໃຫ້ແບບຄືຄົນອື່ນເຂົາແຫຼະບາດນີ້. ແມ່ນ ນະ ຄືປະເທດໄທເພິ່ນສັງຄົມແບບວ່າສັງຄົມສຶກສາເນາະ ສັງຄົມແບບມັກຮຽນມັກສຶກສາ. ແມ່ນໆໆ. ແຕ່ຂະໜາດລຸ້ນລຸງລຸ້ນຫຍັງນີ້ນະ ເຮົາໄປຍັງເຫັນໄປຮຽນຢູ່ ປ.ໂທ ປ.ຫຍັງ ລຸ້ນລຸງຫັ້ນ. ແມ່ນໆໆ ແມ່ນໆ. ຄັນບ້ານເຮົານະ ໂອ້ຍ ຮຽນໄປເຮັດຫຍັງ ອາຍຸ 50 60 ແລ້ວ. ແຕ່ວ່າປະເທດໄທເພິ່ນບໍ່ແບບນັ້ນໃດ໋. ຄິດຕ່າງກັນໃດ໋ ມຸມຄິດຂອງປະເທດທີ່ຈະເລີນກັບບໍ່ຈະເລີນຕ່າງກັນ ຍອມຮັບຈິງໆເນາະ. ການຮຽນໄມ່ມີວັນສິ້ນສຸດ ເພິ່ນຍັງບອກເຮົາຢູ່ເດ້. ແມ່ນໆ. ເພາະສະນັ້ນແລ້ວ ບ່າວຕົ້ນກໍຢາກຜັກດັນໃຫ້ລູກບ່າວຕົ້ນນີ້ແຫຼະທຸກຄົນ ຢາກໃຫ້ຮຽນຢູ່ນີ້ຫັ້ນແຫຼະ ຢາກໃຫ້ຮຽນຢູ່ນີ້. ແຕ່ວ່າຖາມວ່າຄວາມຄິດຮອດບ້ານຂອງບ່າວຕົ້ນກໍຄິດຮອດເນາະ ແຕ່ວ່າຢາກຜັກ ມັນກໍດັນລູກ ກັບໄປໄດ້ເພື່ອນ ກັບໄປໄດ້ ເຮົາກໍຊິໄປໆມາໆຫັ້ນນະ ໄປໆມາໆ ຄືແມ່ເຂົາທຳງານຢູ່ນີ້ ເຮົາກໍໄປໆມາໆຈັ່ງຊີ້ນະ. ສົມມຸດວ່າເຮົາສ້າງບ້ານແລ້ວ ເຮົາກໍເມືອເບິ່ງບ້ານແດ່ ກໍມາພີ້ເຮັດທຳງານແດ່ຫັ້ນນະ. ແລ້ວແມ່ສ່ຽວເດ້ ໃນຄວາມຮູ້ສຶກ ໃນຄວາມຮູ້ສຶກກໍຄືວ່າ ຫຼັງຈາກຄອດແລ້ວ ຖ້າວ່ານ້ອງຮຽນໜັງສືຢູ່ທີ່ນີ້ ຊິຢູ່ນີ້ຮອດຈັກປີກະວ່າ ຫຼືວ່າອ້າຍຕົ້ນເມືອກໍເມືອພ້ອມ? ຊິເມືອຫຼິ້ນຢູ່ ຊິສະຫຼັບກັນເມືອ. ອໍ ແຕ່ລູກຮຽນຢູ່ນີ້ກໍຢາກໃຫ້ລູກນັ້ນແຫຼະເນາະ ລູກຮຽນຢູ່ນີ້ກໍມີເພື່ອນມີຫຍັງຢູ່ນີ້ ກໍຄືບ້ານເຈົ້າຂອງຢູ່ນຳລູກຫັ້ນແຫຼະ. ແນ່ນອນແຫຼະ. ອັນນີ້ຄືເຂົາບໍ່ໄດ້ຢາກເມືອບ້ານເດ້ນີ້. ບໍ່ ບໍ່ໄດ້ຄິດວ່າຢາກເມືອບ້ານໃດ. ໂອ້ ສະແດງວ່າຕິດປະເທດໄທແລ້ວແມ່ນບໍ່? ແມ່ນ. ມັນສະດວກສະບາຍອະ. ແມ່ນໆ ມັນສະດວກສະບາຍ. ຄືວ່າຢາກກິນຫຍັງກໍໄດ້ກິນ ຢາກໄປໃສກໍໄດ້ໄປ. ຢູ່ບ້ານເຮົາມັນຍາກ ບໍ່ມີເງິນ. ຄັນມີເງິນກໍບໍ່ຍາກ. ແມ່ນ. ຖະໜົນທາງລົດລາງອີກ ລົດລາງອີກເນາະ. ຄັນເຮົາມີເງິນກໍຢາກກິນຫຍັງກໍໄດ້ກິນຢູ່ບ້ານ ແຕ່ວ່າມັນບໍ່ຄືຢູ່ໄທ. ກິນກໍໄປຫາໄປຍາກຕົວໃດ. ຫາຍາກ ຄັນເຂົ້າເຊເວັ່ນນະຫາຍາກ. ຄັນຈະກິນຂະໜົມຫວານເຢັນໆມີບໍ່? ມັນບໍ່ໄດ້ມີໃດ. ມີໃດ. ຄືຄັນວ່າຈະກິນອັນໄອຕິມເຢັນໆ ມັນບໍ່ໄດ້ມີໃດ. ບໍ່ໄດ້ມີໃດ. ມື້ໃດກໍແລ້ວແຕ່ ຖ້າເຮົາໄດ້ມາໃຊ້ຊີວິດໃນປະເທດທີ່ຈະເລີນ ທີ່ມີຄວາມພ້ອມໃນຫຼາຍໆດ້ານເນາະ ເຮົາກໍຊິໄດ້ຮັບຄວາມສະດວກສະບາຍໄປພ້ອມ. ເພາະຫຍັງ? ເຮົາກໍຫາເງິນນຳເດ້. ແມ່ນ. ພໍຫາເງິນມີເງິນໃນກະເປົາ ຢາກກິນຫຍັງກໍກ້າຊື້ ແມ່ນບໍ່? ກ້າຊື້ກ້າກິນ. ບາດນີ້ມັນກໍຢາກຕິດແຫຼະ ຢາກຕິດຕົງນັ້ນແຫຼະ. ຄືວ່າເນາະ ເຂົາກໍຍັງແບບຍັງອາຍຸນ້ອຍຢູ່ຫັ້ນນະ. ຄົນອາຍຸນ້ອຍ ຜູ້ຍິງມັນຕ້ອງມັກຄວາມສວຍຄວາມງາມອະ. ແມ່ນ. ຄືຢູ່ບ້ານເຮົາມັນກໍຂີ້ຝຸ່ນຂີ້ຫຍັງນະ. ຄືບ່າວຕົ້ນເມືອນີ້ ເສື້ອນີ້ບ່າວຕົ້ນນະ ເມຍບ່າວຕົ້ນຊັກສອງໜ້າ ແດງຈຶ່ງຄືງຢູ່. ເຂົາຜູ້ຍິງເຂົາກໍຕ້ອງມັກຄວາມສວຍຄວາມງາມ. ເມືອຢູ່ບ້ານ ອີກຢ່າງກໍຕົວແປກວ່າເພື່ອນ ເມືອບໍ່ດົນກໍແລ້ວແຕ່ ມັນຢາກອອກຜິວ ມັນຢາກຄ້ຳໆ. ເຮົາເອົາຈິງ ເຮົາກໍງົງຄືກັນນະ. ເຮົາກໍຄືບໍ່ໄດ້ອອກແດດນະ. ຝຸ່ນເພື່ອນ. ບໍ່ ຝຸ່ນຫຼາຍ ນ້ຳພ້ອມ. ນ້ຳເນາະ. ຝຸ່ນນ້ອຍໆ ແຕ່ເຮົາແນມບໍ່ເຫັນນະ. ໂຕເຮົາຍ່າງໄປມື້ໜຶ່ງ ໂຕຈັບໂລດແຖວນີ້ຫາ ມັນຊິເຄືອບໆ ແມ່ນບໍ່? ນີ້ບໍ່ໄດ້ມີໃດ. ເພາະມີຫຍັງ ເພິ່ນປູກຄອນກຣີດໝົດແຫຼະ ແຖວສວນແຖວຫຍັງນີ້ ມັນຊິມີຝຸ່ນໄດ້ຈັ່ງໃດ? ພຸ້ນນະ. ຮະ ຖາມວ່າມີບໍ່ດິນແດງ ຫາບໍ່ມີໃດ. ສວນອັນນີ້ເປັນສວນໃສເພື່ອນ ໃຫ້ບອກໃຫ້ FC ເພິ່ນໄດ້ທ່ຽວຫາວ່າ. ອັນນີ້ຄືສວນຢູ່ເທດສະບານນະຄອນປາກເກຣັດເນາະທຸກຄົນ ສວນຊຸມຊົນເຂັ້ມແຂງ. ອັນນີ້ຄືເພິ່ນມີພໍ່ບ້ານແມ່ບ້ານດູແລທຸກຄົນ. ສວນໝູ່ບ້ານບໍ່ເພື່ອນນີ້ນະ? ໝູ່ບ້ານໃດນີ້ນະ. ໂອ້ ສຸດຍອດ. ຍາມແລງມາ ຜູ້ເຖົ້າຜູ້ແກ່ເພິ່ນຊິເຕັ້ນອາໂຣບິກ ແລ້ວກໍເດີນອອກກຳລັງກາຍເດ້. ລຸງເພິ່ນເດີນອອກກຳລັງກາຍຕະຫຼອດ. ນີ້ບໍ່? ເອີ ລຸງເດີນອອກກຳລັງກາຍ. ອັນນີ້ເນາະ. ສຸດຍອດເນາະເພິ່ນເນາະ. ແມ່ນ ເຢັນເດ້ ເຫັນບໍ່ນີ້ ເພິ່ນປູກຕົ້ນໄມ້ເຢັນ ຜູ້ເຖົ້າຜູ້ແກ່ເພິ່ນກໍມານັ່ງ. ເວົ້າແລ້ວກໍອິດສາເລີຍນະເພິ່ນເນາະ. ແມ່ນໆ ນີ້ແຫຼະຄືເຮົາວ່າຕົ້ນວ່າຊຸມຊົນເຂັ້ມແຂງອະ ຊຸມຊົນເຂັ້ມແຂງ. ກາງຄືນນີ້ມານັ່ງເລີຍ ບໍ່ມີສຽງເພງ ບໍ່ມີສຽງຄົນກິນເຫຼົ້າກິນຫຍັງ. ນີ້ແຫຼະ ຄືສັງຄົມແບບວ່າຜູ້ດີ ໜ້າຢູ່ ສັງຄົມທີ່ເຂົາພັດທະນາແລ້ວ. ໂອ້ ເຮົາ ບ່າວຕົ້ນມັກເດ້ ບ່າວຕົ້ນມັກເດ້ ແບບວ່າບໍ່ມີສຽງເພງ ບໍ່ມີສຽງກິນຫຼົງກິນເຫຼົ້າແບບນີ້ ເນາະ. ບໍ່ມີຄວັນບຸຫຼີມາລົບກວນໃຜ ໃຫ້ກຽດເຊິ່ງກັນແລະກັນນະ. ເຄົາລົບເຊິ່ງກັນແລະກັນ ໃຫ້ກຽດເຊິ່ງກັນແລະກັນເນາະເພື່ອນເນາະ. ແມ່ນໆ ຊ່ອຍເຫຼືອກັນທຸກຄົນ ແບບນີ້ ສັງຄົມບ້ານເພິ່ນເປັນແບບນີ້. ກໍຖືວ່າການວາງແຜນເນາະເພື່ອນ ວ່າເພິ່ນວາງແຜນເລື່ອງລູກ ແລ້ວກໍຫຼັງຈາກທີ່ນ້ອງມົນຄອດ ຄິດວ່າຊິນອນໂຮງບານຈັກວັນເພື່ອນ? ຍ້ອນກັບມາວ່າຊິ ປະມານ ໜ້າຊິ 4 ວັນເນາະ. 4 ວັນ 3 ວັນ 4 ວັນ ປະມານນີ້ແຫຼະ. 3 ວັນ 4 ວັນ. ຄືເຮົາຈະນອນກີ່ວັນ ຫຼືກີ່ວັນນີ້ຕ້ອງຖາມໝໍບໍ່ ຫຼືວ່າຢູ່ທີ່ເຮົາ? ແລ້ວແຕ່ເຮົາວ່າເຮົາແຂງແຮງຫຼືບໍ່. ໂອ້ ຄັນເຮົາບໍ່ແຂງແຮງ ໝໍກໍໜ້າຈະບໍ່ໃຫ້ອອກ. ຄຸນໝໍເພິ່ນຊິປະເມີນເຮົາອີກເທື່ອໜຶ່ງບໍ່? ແມ່ນໆ ປະມານ 4 ວັນນີ້ແຫຼະເພື່ອນ ຢ່າງສຸດນະ ປະມານ 4 ວັນ. ອໍ ຖ້າເຮົາແບບສະບາຍດີນະ ຖ້າເຮົາບໍ່ແບບວ່າເກີດອີ່ຫຍັງຂຶ້ນຫັ້ນນະ ເນາະ ມັນກໍໜ້າຊິໂອເຄຢູ່ນະ ເພາະວ່ານ້ອງມົນກໍແຂງແຮງຢູ່ແມ່ນບໍ່? ທັງແມ່ທັງລູກ ແຂງແຮງ ແລ້ວຍ່າງໄປຕະຫຼາດທຸກມື້ ທຸກມື້ເດ້ ເຊົ້າແລງນີ້ຍ່າງໄປຕະຫຼາດນີ້ ບໍ່ໄດ້ຊື້ຫຍັງ ໄກ່ປີ້ງສອງໄມ້ພີ່ນ້ອງ ໄກ່ປີ້ງສອງໄມ້ ໄປຕະຫຼາດຕອນເຊົ້າ ໄກ່ປີ້ງສອງໄມ້ ຕອນແລງໄປອີກແລ້ວໃດ໋ ຄືແຮງຂະຫຍັນກວ່າເກົ່າອີກນະ. ປາດຕອນແລງກໍຊື້ອີກ ຍ່າງບໍ່ ຊື້ບໍ່ຫຼາຍດອກ ໄປທຸກມື້. າງເທື່ອກໍໄປຊື້ຂອງຫວານສອງກ່ອງ ກ່ອງລະ 10 ບາດ ຍ່າງມາ. ໄປຊື້ຂອງຫວານ 20 ບາດ ແລ້ວກໍໄປ ແລ້ວກໍຍ່າງມາ. ທຸກຄົນ ຄືບ່ອນທີ່ນ້ອງມົນໄປນະ ຄືບໍ່ໄດ້ໃກ້ໆນະທຸກຄົນ ຄືວ່າຍ່າງເມື່ອຍຢູ່ນະ ຕະຫຼາດຕົງນັ້ນເນາະ. ແມ່ນ. ບໍ່ໄດ້ໃກ້ໆນະທຸກຄົນ ຄືວ່າຍ່າງນີ້ເມື່ອຍເລີຍນະ. ປະມານ 700 ແມັດເນາະ ປະມານ 700 ແມັດພຸ້ນແຫຼະ. ຖ້າອອກຈາກຫ້ອງໂຕເລີຍນີ້ໄປຮອດພຸ້ນນະ ຢ້ານອາດຈະເກີນດ້ວຍຊ້ຳ ໄປກັບນີ້ ມັນເກືອບ 2 ກິໂລນະ. ເອີ ແມ່ນ. ເກືອບ 2 ກິໂລນະ. ແມ່ນ. ກໍຖືວ່າໄກນະ. ສ່ວນມາກຄົນອື່ນເຂົາຈະຂຶ້ນວິນ ຫຼືວ່ານັ່ງໄອ້ລົດສອງແຖວໄປກໍໄດ້. ນີ້ຂຶ້ນແດ່ບໍ່ຂຶ້ນແດ່ ປະຢັດ ອັນນີ້ຂຶ້ນແດ່ບໍ່ຂຶ້ນແດ່ ປະຢັດເງິນ. ຍ່າງຊະສ່ວນຫຼາຍ. ຍ່າງ. ກະແນວໃດກໍແລ້ວແຕ່ເນາະ ກໍຂໍໃຫ້ທຸກຢ່າງຜ່ານໄປດ້ວຍດີເນາະທຸກຄົນ ເປັນກຳລັງໃຈໃຫ້ນ້ອງມົນ ແລະກະເພື່ອນຕົ້ນເນາະ. ຖືວ່າບ່າວແຈັບເອງກໍຄິດວ່າໜ້າຢາກຈະໄປນຳນະ ວັນທີ 9 ເນາະ. ຖ້າວ່າບໍ່ໄປວັນທີ 9 ບໍ່ໄດ້ກໍຊິໄປວັນທີ 10 ທີ 9 ໄປບໍ່ໄດ້ເພື່ອນ ວັນທີ 9 ໄປບໍ່ໄດ້. ວັນທີ 10 ໄປໄດ້ຢູ່ ເນາະ ເປັນວັນທີ 10 ຍາດຢ້ຽມ ໄປໄດ້. ວັນທີ່ເຂົາອະນຸຍາດໃຫ້ຢ້ຽມ ດຽວຈະໄປວັນທີ 10 ເນາະ ໄປຢ້ຽມເພື່ອນຢູ່ໂຮງບານເນາະ ຫັ້ນນະ. ກໍຂໍໃຫ້ທຸກຢ່າງມັນຜ່ານໄປໄດ້ດ້ວຍດີ ແລ້ວກໍສົມປາດຖະໜາເນາະ. ທັງນ້ອງທີ່ເກີດມາກໍຢາກໃຫ້ມີອະນາຄົດທີ່ດີ ໄດ້ຮຽນໜັງສືໃນປະເທດໄທຢ່າງທີ່ພໍ່ກັບແມ່ຕັ້ງໃຈໄວ້ເນາະ ແລະກໍຍາດພີ່ນ້ອງທຸກຄົນຕັ້ງໃຈໄວ້ ຢາກໃຫ້ມີຄວາມຮູ້ເນາະ ຢາກໃຫ້ໄດ້ຄວາມຮູ້ ຢາກມີວິຊາຄວາມຮູ້ ຢາກ ແມ່ນ ຢູ່ໃນລະດັບການສຶກສາ ຢາກໃຫ້ຊ່ວຍເຫຼືອຕົວເອງໄດ້ ທີ່ມາດຕະຖານ ວ່າງ່າຍຊະ ຢາກໃຫ້ດູແລຕົວເອງໄດ້ໃນສັງຄົມແບບປັດຈຸບັນນີ້. ຢາກໃຫ້ທັນຄົນຫັ້ນນະ ວ່າງ່າຍຊະ. ຖ້າເຮົາມີການສຶກສາ ເຮົາກະຊິບໍ່ໄດ້ຖືກເອົາປຽບເອົາຫຍັງຈາກໝູ່ ໃຫ້ທັນຜູ້ອື່ນເຂົາ ວ່າງ່າຍຊະ. ໂອ້ ຊ່ວງທ້າຍເພື່ອນ ຢາກໃຫ້ເພື່ອນຝາກຫຍັງເຖິງ ເວົ້າເຖິງຫຍັງເຖິງປະເທດໄທແດ່ເນາະ ໃນຄວາມຮູ້ສຶກ. ສຳລັບເນາະ ທ້າຍສຸດນີ້ກໍບ່າວຕົ້ນກໍຢາກ ທຸກໆຄລິບເນາະ ທີ່ບ່າວຕົ້ນແບບວ່າເຄີຍເວົ້າອອກມາທຸກສິ່ງທຸກຢ່າງ ບ່າວຕົ້ນມອບເຄຣດິດໃຫ້ປະເທດໄທ ບໍ່ວ່າແຕ່ເງິນທອງ ບໍ່ວ່າແຕ່ຊີວິດທີ່ດີ ບໍ່ວ່າແຕ່ຄືບ່າວຕົ້ນມີລູກນີ້ແຫຼະເນາະ ທຸກສິ່ງທຸກຢ່າງກໍມອບເຄຣດິດໃຫ້ປະເທດໄທ. ກໍຂອບບຸນຂອບຄຸນອັນພີ່ນ້ອງໄທທຸກໆຄົນເນາະ ທີ່ຄອຍຊັບພອດ ບໍ່ວ່າແຕ່ເສື້ອຜ້າເດັກນ້ອຍບໍ ບໍ່ວ່າແຕ່ຫຍັງບໍ ກໍຄອຍຖາມໄຖ່. ບ່າວຕົ້ນກໍຮູ້ສຶກວ່າອົບອຸ່ນທຸກຄົນ ຄວາມເອື້ອອາທອນຂອງເພິ່ນ. ແມ່ນ ຄືປະເທດໄທເພິ່ນບໍ່ໄດ້ຖິ້ມໄດ້ປະ ເຖິງວ່າເຮົາແບບວ່າເປັນຄົນຕ່າງດ້າວຕ່າງແດນກໍແລ້ວແຕ່ ເຖິງວ່າເຮົາບໍ່ໄດ້ເປັນສາຍເລືອດເພິ່ນກໍແລ້ວແຕ່ ເພິ່ນເຫັນເຮົາຜ່ານສື່ອອນລາຍ ເພິ່ນກໍຮັກ ເພິ່ນກໍແພງເນາະ. ກະບ່າວຕົ້ນກໍຢາກຂອບບຸນຂອບຄຸນແພດໝໍທາງໂຮງພະຍາບານເນາະ. ເວລາບ່າວຕົ້ນໄປກັບແຟນບ່າວຕົ້ນກະ ເພິ່ນບອກວ່າຄຸນພໍ່ຄຸນແມ່. ບ້ານເຮົາບໍ່ມີເດ້ຄຸນພໍ່ຄຸນແມ່. ບໍ່ມີ. ປະເທດໄທ ຄຸນແມ່ເດີນເບົາໆໜ່ອຍຄ່ະ. ແຟນບ່າວຕົ້ນເດີນຂ້າມຖະໜົນເນາະ ທາງມ້າລາຍ ເຂົາໃຫ້ກຽດຄືຫຍັງ ຄົນທ້ອງຄົນຫຍັງນີ້ ໄປຊື້ກັບເຂົ້າຢູ່ຕົ້ນຕະຫຼາດ ເຂົາໃຫ້ອະ. ໂອ້. ເຂົາໃຫ້ຄວາມສຳຄັນກັບຄົນທ້ອງກັບເດັກໃນປະເທດໄທໄດ໋. ຄືສຸດຍອດເນາະເພິ່ນເນາະ. ແມ່ນ. ໃນແງ່ມຸມຂອງຄວາມຮັກຄວາມເມດຕານີ້ ໂຕກໍໄດ້ຖືວ່າເຕັມທີ່ເນາະ ຈາກ ແມ່ນໆ ທັງ FC ຈາກພີ່ນ້ອງຄົນໄທ ຈາກເຈົ້ານາຍເນາະ. ແມ່ນ. ນ້ອງມົນເອງກໍເຊັ່ນກັນເນາະ. ແລ້ວໃນມື້ນີ້ ຢ່າງທີ່ເຮົາກໍເຫັນໂຕເວົ້າຕະຫຼອດ ເວົ້າສະເໝີ ຂອບບຸນຂອບຄຸນປະເທດໄທ ຂອບບຸນຂອບຄຸນຄົນໄທທີ່ຮັກ ແລະກໍເມດຕາ ທີ່ໃຫ້ພື້ນທີ່ໃນການທຳມາຫາກິນເນາະເພິ່ນເນາະ. ແມ່ນ ທຸກສິ່ງທຸກຢ່າງເນາະ ຄືບ່າວຕົ້ນວ່າຊື້ທີ່ ບ່າວຕົ້ນສ້າງບ້ານ ບ່າວຕົ້ນແບບວ່າມີຫຍັງໄປກິດຈະກຳໄປລ້ຽງເດັກນ້ອຍ ບ່າວຕົ້ນແບບວ່າບໍ່ໄດ້ຍົກເຄຣດິດໃຫ້ຕົວເອງ ບ່າວຕົ້ນຍົກເຄຣດິດໃຫ້ປະເທດໄທ. ຖ້າບໍ່ມີປະເທດໄທ ແຕ່ມີເຮົາ ເຮົາກໍບໍ່ສາມາດມີເງິນໄດ້. ແມ່ນເພິ່ນ ຄືທີ່ບ່າວຕົ້ນຊື້ເນາະ ທີ່ບ່າວຍອດເອົາລົງ ຫຼືວ່າທີ່ບ່າວຕົ້ນສ້າງບ້ານ ບ່າວຕົ້ນກໍຍົກເຄຣດິດໃຫ້ປະເທດໄທ. ເພາະວ່າເຮົາຫາ ເຮົາເຮັດເຮົາຫາ ແຕ່ກ່ອນເດ້ ບ່າວຕົ້ນກໍມີໂຕຕົ້ນຄືກັນ. ແຕ່ກ່ອນບ່າວຕົ້ນຢູ່ປະເທດລາວ ບ່າວຕົ້ນຍັງບໍ່ມີເງິນຊື້. ພໍມາປະເທດໄທກະບ່າວຕົ້ນຫາເງິນຊື້ໄດ້. ໂອ້ ທີ່ເປັນຂອງຕົວເອງ ບ້ານເປັນຂອງຕົວເອງ ເງິນເກັບເປັນຂອງຕົວເອງ. ເພາະສະນັ້ນແລ້ວ ບ່າວຕົ້ນເວົ້າມາຕະຫຼອດວ່າຍົກເຄຣດິດໃຫ້ປະເທດໄທເນາະ ບໍ່ໄດ້ຍົກເຄຣດິດໃຫ້ຄວາມຂະຫຍັນຂອງຕົວເອງໃດ. ຂະຫຍັນກໍແລ້ວແຕ່ ຖ້າເຈົ້າບໍ່ໄດ້ມາທຳງານໃນປະເທດໄທ ບໍ່ມີພື້ນທີ່ ບໍ່ມີພື້ນທີ່ໃຫ້ ໃຫ້ຫາເນາະ. ເອີ ເພາະສະນັ້ນແລ້ວກໍຍົກເຄຣດິດໃຫ້ປະເທດໄທ. ໂອ້ ກໍເປັນປະມານນັ້ນເນາະເພື່ອນເນາະ. ກໍຖືວ່າມື້ນີ້ກໍໄດ້ມາເວົ້າມາຄຸຍກັບເພື່ອນຕົ້ນເນາະ ແລ້ວກໍແມ່ສ່ຽວເນາະ ນ້ອງມົນ ເພາະວ່າໃກ້ຄົບກຳນົດວັນຄອດເນາະ. ແມ່ນໆໆ ວັນທີ 9 ແລະ ວັນທີ 10 ເນາະທຸກຄົນເນາະ. ສຳລັບມື້ນີ້ກໍຂອບອົກຂອບໃຈຫຼາຍເພື່ອນ ບ່າວຕົ້ນ Channel ແລະກໍຂອບອົກຂອບໃຈຫຼາຍແມ່ສ່ຽວ ນ້ອງມົນ Channel ເນາະ ນ້ຳມົນ Channel ເນາະທຸກຄົນເນາະ. ມື້ນີ້ກໍເຮົາສາມຄົນກໍລາທຸກຄົນໄປກ່ອນ. ສະຫວັດດີຄັບ. ສະຫວັດດີຄັບຜົມ. ສະບາຍດີເພື່ອນ ສະບາຍດີ.